ཇུ་ལེ། གཟིགས་མཁན་ལྷན་རྒྱས་ཚང་མ་ལ་ལ་དྭགས་སི་གནས་ཚུལ་ལེ་ན་དགའ་བསུ་ཞུ་ཡིན། སྲིད་བློན་ན་རེན་དྲ་མོ་དི་དེ་རིང་ཝར་ཅུ་ཨལ་བརྒྱུད་དེ་ཡུལ་ལི་ཁག་སོ་སོའི་གཞོན་ནུ་ཕོ་མོ་710000 ཙམ་མ་ལས་སྣ་སལ་ཏེ་ཡོད་མཁན་གུན་ལ་ལག་ཁྱེར་གུན་བགོས་ཏེ་སལ་ཅེས་སི་ཕིའ་མཛད་སྒོའི་འགོ་འཛུགས་རྟེན་འབྲེལ་མཛད་དེ་ཨིན་ནོག། ཡུལ་ལི་ཁག་སོ་སོའི་ནང་ང་དེ་རིང་རོ་ཟ་གར་མེ་ལའི་གཙོ་གནས་45་གྲ་སྒྲིག་མཛད་དེ་གཞོན་ནུ་ཕོ་མོ་གུན་ལ་ལག་ཁྱེར་ལས་ཁག་སོ་སོའི་ནང་ང་ལས་སྣའི་ལག་ཁྱེར་གུན་བགོས་ཏེ་སལ་ཏེ་ཨིན་ནོག། ཏེ་ན་ཙོགས་ལ་གླེ་ནང་དེ་རིང་རོ་ཟ་གར་མེ་ལའི་གྲ་སྒྲིག་མཛད་དེ་ལ་དྭགས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་ITBP་ནང་ང་སོ་མ་འདྲེན་མཁན་གཞོན་ནུ་ཕོ་མོ་དྲུག་ག་ལས་སྣའི་ལག་ཁྱེར་གུན་བགོས་ཏེ་སལ་ཏེ་ཨིན་ནོག། མཛད་སྒོའི་སྐབས་ཀ་མི་ཤི་ནར་སེ་ཀེ་ཊ་རི་ར་བིན་དར་ཀུ་མར། རྫོང་དཔོན་སྲི་ཀཱནྟ། བ་ལ་སཱ་ཧེབ་སུ་སེ་ADGP་ཨེས་ཨེས་ཁན་ཌ་རེ། ITBP་DIG་ཨ་ཤོག་ཀུ་མར་ནེ་གི་གཙོས་པའི་ITBP་དང་པུ་ལིས་སི་དཔོན་པོ་དང་ཁྱོག་ཐོང་གུན་ཐུགས་ས་མཛད་དོག། धन्यवाद महोदय। 2008 से 2018 तक यूटी बनने के 10 साल के पीरियड में यूटी में 2800 के करीब जॉब्स दिए गए, जिससे लगता है कि प्रत्येक वर्ष करीब on an average 300 jobs Ladakh में दिए गए थे pre UT period में। यूटी बनने के बाद 2019 एक छोटा सा हिस्सा, 2020, 2021, 2022, अब 3, 3.5 साल हो चुके हैं। इस दौरान में कुछ रिक्रूटमेंट प्रक्रिया पहले से आरंभ हो गई थी, कुछ प्रक्रिया हम लोगों ने आरंभ करी, कुछ रिक्रूटमेंट्स आईटीबीपी ने करे हैं, कुछ recruitments J&K government, J&K bank ने करे हैं, आर्मी ने रिक्रूटमेंट्स करे हैं। लेकिन मैं स्टैटिस्टिक्स देना चाहूँगा, डीएसएसआरबी और पुलिस के माध्यम से इन 3, 3.25 साल में ओवरऑल 993 जॉब्स दिए गए हैं और इन लोगों ने ज्वाइन करा है, इन लोगों की ट्रेनिंग चल रही है। ལ་དྭགས་སི་ནང་ཅའིལཌ་རེ་ཇིས་ཊྲེ་ཤན་སིས་ཊམ་དང་ཨ་དྷར་ལིངཀ་བརཐ་རེ་ཇིས་ཊྲེ་ཤན་ལག་ལེན་ནི་ནང་ཁྱོང་ཅེས་སི་ཕིའ་དང་དབུས་གཞུང་མངའ་སྡེའི་པྲིན་སི་པལ་སེ་ཀེ་ཊ་རི་ཌོག་ཊར་པ་ཝན་ཀོ་ཏ་ཝལ་དང་སན་ཇིབ་ཁིར་ཝར་གུན་ནི་འབྲེལ་ཡོད་དཔོན་པོ་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ཨིན་ནོག། ཚོགས་པའི་རིང་ལ་སི་ཝིལ་རེ་ཇིས་ཊྲེ་ཤན་སིས་ཊམ་བརྒྱུད་དེ་ཨ་དྷར་ལིངཀ་བརཐ་རེ་ཇིས་ཊྲེ་ཤན་ཅོ་ཅེས་དང་ཁམས་བདེའི་ལས་ཁག་དང་འབྲེལ་ཏེ་གོ་གནས་སོ་མ་ཕིང་ཅེས་ཅན་གུན་ནི་སྐོར་ལ་གྲོས་བསྡུར་མཛད་དེ་ཨིན་ནོག། ལ་དྭགས་རང་སྐྱོང་ཚོགས་པ་གཏིང་མོ་སྒང་ས་གནས་སི་སྤྱི་འཐུས་བཀྲ་ཤིས་དོན་གྲུབ་མངའ་སྡེའི་དབུ་སྐྱོང་འཐུས་མི་དང་ཡུལ་ལི་འགོ་པ་གུན་འཛོམས་ར་འོག་མའི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་དང་ཐུག་ག་མཛད་དེ་ཝན་ལེག་སི་ཕིའ་BSNL་ལི་མོ་བཱའིལ་ལི་ཞབས་ཏོག་གི་ཕིའ་དོ་དོན་མཛད་ཏོག། འི་ཏུས་MP་འི་ཐོག་ག་ལས་སེ་མགྱོགས་པ་སྲོལ་བཅུག་ཅེས་སི་བློ་ཁེལ་སལ་ཏེ་ཨིན་ནོག། ཨིན་ན་ཐུས་སྡེ་ཇེ་ནེ་རལ་ཨི་རི་གེ་ཤན་ནི་ཨེག་སེན་དང་PHE་ཨེག་སེན་གུན་དང་ཐུག་ག་མཛད་དེ་ས་ཞིང་བད་གེ་དང་འཐུང་ཆུ་དང་འབྲེལ་ཏེ་དོ་དོན་རིགས་མཛད་དེ་ཨིན་ནོག། ཡང་ཏེ་ན་ཙོགས་ལ་ཁོང་རྫོང་ངི་ACD་དང་ཐུག་ག་མཛད་དེ་ཁྱིམ་ས་ཕང་ཅེས་སི་ནོད་དང་ནན་ཀ་ནི་མོ་ཊོར་འཁོར་ལོའི་ཕིའང་དོ་དོན་མཛད་དེ་ཨིན་ནོག། ཇ་ཝ་ཧར་ནའོ་དོ་ཡ་བི་དྱ་ལའི་སློབ་གྲྭའི་སློབ་ཕྲུག་གུན་ནི་ཕ་མ་གུན་ནི་ཐུས་སྡེ་ཞིག་ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་སློབ་གྲྭའི་ལྡན་ནི་བཟོ་བ་ཡར་རྒྱས་བཏང་ཅེས་སི་དགོས་འདོམས་ཡོད་མཁན་དང་གཞན་དོན་རྩ་རིགས་ཞུ་བ་མཛད་དེ་ཨིན་ནོག། ཡང་སྡེ་དཔོན་ནི་ཁོང་ངི་སྐལ་ལས་དོ་དོན་གུན་མགྱོགས་པ་སེལ་ཅེས་སི་བློ་ཁེལ་སལ་ཏེ་ཨིན་ནོག། བུད་ཀ་ནེ་གཟའ་སྤེན་པའི་ཞག་ག་རྒྱལ་དབང་ཡིད་བཞིན་ནོར་བུ་སྐུ་མདུན་ལ་དྷ་རམ་ས་ལའི་ནང་ང་གྷན་དྷི་མན་ཌེ་ལ་གཟེངས་རྟགས་2022་ཕུལ་ཏེ་ཨིན་པིན། སྤྱི་ནོར་གོང་ས་བླ་མའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་གི་འི་གཟེངས་རྟགས་རྣམ་ཤེས་པའི་ཀ་ཐད་པོ་མངོན་བཅུག་གིན་ཞིག་ལ་དྭགས་ཊེ་རི་ཊོ་རི་ཡལ་ཀོང་རེས་སི་ལ་དྭགས་པ་མི་མང་གུན་དང་ནང་པ་མི་མང་གུན་ནི་ཚབ་ཞུས་ཏེ་སྐུ་མདུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཨིན་ནོག། ལ་དྭགས་སི་ནང་ང་དག་སའི་རིང་ལ་ཀོ་བིད་དི་ནད་པ་གསུམ་ཡོད་མཁན་གུན་གླེ་རྫོང་ནེ་ཨིན་ནོག། དག་སའི་རིང་ལ་ཡོད་མཁན་ནི་ནད་པ་གུན་ནི་ཁྲོད་ནེ་ནད་པ་གཉིས་ཀོ་བིད་སྨན་ནད་པ་གཉིས་རང་རང་ངི་ཁང་པ་སོ་སོ་བ་དང་ནད་པ་གཅིག་ཕེ་སི་ལི་ཊི་ཨའི་སོ་ལེ་ཤན་ལ་བོར་ཏེ་ཡོད་དེ་ནོག། དག་ས་ཚུག་པ་ལ་དྭགས་སི་ནང་ང་ཀོ་བིད་19་ནི་ནད་པ་29400་ངོ་རྟགས་ཆ་མཁན་གུན་ནི་ཁྲོད་ནེ་ནད་པ་29166་རྒྱལ་ཏེ་ནོག། ཡང་ནད་པ་231་འི་ནད་ཡམས་མི་རྐྱེན་ཅོས་ཏེ་གྲོངས་ཏེ་ནོག། ཨིན་ན་དང་པོ་གནས་ཚུལ་ཐོན། ཇུ་ལེ།